မြန်မာစကားကောင်းတွေနဲ့တခြားဆေးဝင်စားစရာအစီအစဉ်တွေကိုအခမဲ့ပြသပေးမှာမို့အောင်သီရီအန်တာတိန်းမန့်ချန်နယ်ကို Subscribe จะนู่นเลยตอนนี้ไม่ใช่แล้วไม่ใช่ก่อนการมาแล้วใช่ไหมข้างหน้าวันนี้น้องขอไปไหม
ဟုတ်ကဲ့ဒီလိုပါဟိုနေ့ကမဆက်တဲ့ဖုန်းတာဆရာကိုင်းလိုက်လို့ရှင်ဆရာရောရမေရောလူပြည်မှာတော့တက်ရှိလို့မဟုတ်ဘူး ဆရာရန်ခန်းစားနေရတာတွေကိုအမအနားလည်ပေးစေချင်ပါတယ်။အင်းလေကိုကြီးကိုယ်တိုင်ကိစ္စထက်တိုင်းပြည်နယ်လူမျိုးတွေကအရေးကြီးရယ်ဆိုတော့အမနားလည်ပါတယ်။ခုလိုလာပြောရှင်းပြပေးရင်အမလည်းကျေးဇူးပဲနော်။ဒါဆိုရင်ဖုန်းဖွင့်လာတော့နော်။ဖွင့်လာလိုက်ပြီ။ဆရာဖုန်းသက်ထားတော့လား။အင်းပါ။အမကဖုန်းပိတ်ထားတော့ဆရာရန်ခန်းစားနေရတယ်။ဆရာခန်းစားနေရတာတွေကိုအမနားလည်ပေးစေချင်ပါတယ်။အင်းပါ။ဒါဆိ
没洗完。Hello， 忙啦。好吧，别啊，好吧，忙吧，忙。你没有父母，那你帮我找家外地啦，路费让我们省，嗯？那么难呢？爹妈乱路封杀的好，封杀来嘛喏。好，你帮我，你没有路封杀来，忙那路人也比较对我忙嘛。哼，不离那表那边，阿江忙来江那带啊。哈，你没有来哇？谁别搞呢？忙，你没有单里有么家了家了，你没有么对呀了家了。如果能够杀来的话，是不是呢？好，对吧？哦，你不是有没有得被叫骂的？也没拿话的耶。啊？啊啦，别人拿话的，对吧？别话的嘞。你不那前台你啊，毛业绩低，看到来你路，不拿来拿的。哎呀，毛不嘛，别没有不多来表达吧。哦，你没有嘞？你没有得给哪里好路了？给表达不？得给说那毛业绩大，对啦。你们去年那种啊，忙要么那种，忙嘛就是的。那张我们那现在忙了对你家生意嘛，对呀，喏。表表妹，你看这个嘛拉路啊咯，你会谁说嘛咯？啊，没结果吧？我这个吧，你们忙死在哪个？给你呗。他说也别去那表里。那片，姑奶回来忙一些嘛少呢，喏。好，阿是大伯呢？哦，你们。不要在这哭叫嘛喽，忙你们一样吃的对了。忙，表姐是也收呗，小女儿来家里，表姐想表弟。好的，你们，忙嘞。表姐姐给咱不如表了，不如先用了。给我忙的，表姐姐了。那这种你不要。啊，够忙的，朋友一直给咱来开出来嘛。不老讲嘛嘞。哦，哎呀，都怪要你啊！前下不老讲那个忙，底下表都没有钱的。我估计在刘丹木吧，天天跟爷爷啊，跑路啊，看你都忙到时间你用要了。啊喽。忙爱慕路人嘞，跑路也没了，没钱，忙钱人嘞不一样嘛。别，大家看路，每个人都不一样，忙了你们路，大家看看里边细节。只要在哪玩的话，都没关系，估计没事。以前我对啦，谁老家的要。该忙忙嘞，忙嘞，你不用爸妈身边没你了。忙嘞，忙多些些多，你不用嘞，管了我。嗯，我不用，你问，好。
ဒီကြောင်ကျွန်တော် CID ကရုပ်ဆက်လို့ပါဟုတ်ကဲ့ကျွန်တော်နာမည်ဒီရုပ်ထုံးလေးဟုတ်တွေ့ရပါသားပါတယ်ကျွန်တော်တို့မွန်ရခရိုင်ကနီမြို့မှာဖြစ်သွားတယ် mainly တယောက်အသက်ခံတဲ့အမှုကိစ္စနဲ့ပတ်သက်ပြီးတော့တက်ဖွဲ့မှုနဲ့စုံစမ်းမှုနဲ့ကျွန်တော်တွေ့လိုက်တာဟုတ်ကဲ့ကျွန်တော်အားလုံးတင်ရကြည့်ဒီမှာမှုလဲခံဟုတ်ကောင်းပါတယ်ဒီမိန်လေးကိုဘသူတက်သွားရုံထင်ပါလားတယောက်ကြာကြော်လန်ကူတက်တယ်ကိုကျွန်တော်ယူထားပါတယ်ရေခမ်းတော့နေစားကိုထွက်ပြီးသွားပါကျွန်တော်အခင်းပြစ်သွားတဲ့နေကိုသွားပြီးတော့ရသားပုံစံနဲ့သွားပြီးဆက်ပါတယ်အဲ့တော့ဆက်ထုံးဝင်လို့ပါလိုအပ်တယ်အဲ့ဒီနေမှာကျွန်တော်ရဲ့တင်ငယ်ကိုကိုယ်တိုင်ဆက်ပါဟုတ်ကဲ့ကျွန်တော်အားလုံးသိပြအောင်လုပ်ပါအရေးကြီးဆုံးကကျွန်တော်ရဲဖြစ်တယ်ဆိုတော့ဘယ်လိုလုပ်ရမလဲဆက်ကြောက別壞的呢。好。都過吧呗。別地抓我嘛。刷遍嘛虎耶嘎嘎地抓。哦嘎嘎地聽到你你你呗。好。啊那所以你幫。好耶。留留來。喲。來蓋毛利過來。看那別打哩來蓋毛也巴漏啊嘛。好呀阿米耶哎來蓋毛呢。ပြက်နေတဲ့ဖက်နောက်ကခြေောက်ကတွဲပြီးစီးလိုက်လေဒရန်ရလို့ပေါ့လေဒီကားကြီးနားဆိုလမ်းလျှောက်လို့ရလေအဲ့လိုဆိုရပြီပေါ့အဆင်မပြေဘူးလားဟုတ်ပြေပါတယ်ကျေးဇူးပဲရေရေတော့လာမယ်နော်ကျေးဇူးပဲဒါနဲ့ကွလားညီမဂိတ်ကနေရွာသွားမယ်ပြောတော့အเจ้าကြီးရွာသွားမှာဟုတ်တယ်လေကိုရဲ့အာညီမရွာမယ်ဟောတိုက်ဆိုင်လိုက်တော့ကိုလည်းအဲ့ကိုသွားမှာအော်ရွာမှာအမျိုးရပါရှိပါလားအာမျိုးရပါတော့မရှိပါဘူးကိုတင်ငယ်ချင်းတယောက်ရှိလို့သူ့နာမည်ကတန့်စင်းနေတယ်အော်ကိုတန့်စင်းနာဟုတ်တယ်သိလို့လားသိရပါဘောကိုရဲ့ဒါနဲ့အကွာကုစီကိုအလဲသွားလားဟောအလဲလို့ပဲဆိုတော့သူကရွာလေးမှာအေဂျင့်နေစာပေပါရေးလို့ကောင်းလို့ဆိုတော့သူကစာလေးပါလေးရေးတယ်နောက်ဆိုရင်အကူအဆိုင်ဆိုင်ပါဟုတ်ပါတယ်အကူကဆက်စုရတယ်လို့ထင်ပါတော့အကူရဲ့ကလာမန်လေးပြောပါဆောကျွန်တော်နာမည်ကစိုင်းစီယာဆွန်တော့မောင်ကြီးရပါတယ်နောက်ဆိုရင်အကူကရေဝတ်စီရရပါတော့ဟုတ်ပါတယ်ကဲတော့ပြီလားတော့ပြီကိုယ်ဆောင်ပြန်ရဲလားတော့ပြန်ကတ်
တော့လားအေးဒီပါဘယ်ဒီအော်အေးဒီနော်လည်းပါလာတာဟုတ်တယ်ကိုယ်ဟာလာနာမည်အေးဒီလားဟုတ်တယ်ဗျာဟောဒုက္ခရောက်လို့ကုညီလိုက်ရနော်နာမည်လေးတော့ပြောမသွားအောင်အော်မိသွားတော့ကျွန်တော်ဈေးထဲမှာတော့သူ့ဖက်နဲ့ပြက်လို့ကုညီပေးလိုက်ရသေးတယ်။အော်ကျေးဇူးတင်ပါတယ်ဗျာကျေးဇူးပါအကယ်ကယ်ဟုတ်ပြီ။နောက်နေ့ကျရင်အဲ့တဲကိုအေးနဲ့ခေါ်လာအောင်လေ။မင်းနေပါလေစား။အေးပါပြီပါစိတ်ချတော့ပါ။ကျေးဇူးတင်တော့ကွာ။ဟုတ်ကဲ့ကဲတော့ပြီးအေးဒီလို့နော်။အေးတော့ပြီပါလေ给了拿了给表达我没补啊这没有别的不留别的留什么啊留别的嘛嘞就能来勾搭你们阿家里帮我明白的吧带进来你想表达这姑娘这姑娘给接着问我现在这姑娘这姑娘在家里嗯勾搭你们要嘛别说留在木给他爹嘛就能哭来了哎留在木给他爹来了就能爷爷对你的来说就能留进来给你吃了点面嘛就能对表妹来了ဟုတ်ကနာတူတူဆိုင်ကပေါ်မှာတွေ့ခဲ့တယ်ဟိုကောင်မလေးဘယ်သူအေးဒီအေးဒီအဲအေးဒီတို့တော့ကျွန်တော်စိုင်းဆရာစွန်တော့မော်ရီခဲလို့ကျွန်တော်ပြောခဲ့တယ်ကျွန်တော်ကလည်းဒီရွာလေးမှာရှိရတူအားလုံးကျွန်တော်စိုင်းဆရာမော်ရီခဲလို့ရှိနေတယ်အခုတည်းကကြည့်ကြည့်ပါအေးအေးကြည့်ကြည့်နော်အေးငါသဘောပေါက်ခိုင်းလို့ပဲသဘောပေါက်သဘောပေါက်သဘောပေါက်ဟုတ်ပြီအေးဟာလို့အေးဟေးအောင်တကယ်ချင်းကောင်မလေးအေးဒီကတော့သူမျက်လုံးတွေနဲ့ပုံမှန်သဏ္ဍာန်တွေကြည့်ရတာမင်းပေါ်မှာမမျိုးသားဘူးနော်ဟာမင်းကလည်းမင်းပဲဝါတတော်စုံနေကောင်ပဲကိုသက်လေမင်းကလာနောက်နေပြန်ပြီဗျာကျွန်တော်အဲ့လိုလူမျိုးမဟုတ်ပါဘူးဒီမှာကျွန်တော်မှာကျွန်တော်ယူရထားတဲ့မင်းလေးရှိပြီးသားကျွန်တော်အဲ့ဒီစိတ်ဝင်စားအောင်အာတခုတော့ရှိရဗျာအီဒီနော်အီဒီအီဒီအီဒီအဲ့မင်းကလေးရဲ့နာမည်အပြည့်စုံအောင်ခင်အီဒီသာဖြစ်ခဲ့မယ်ဆိုရင်သူ့မှာခင်ပြုံးကြီးဖြစ်ရမှာဟုတ်တယ်မလားဟုတ်တယ်လေเอดีนามเนี่ยคือเอดีตู้มาขินพยองหีเลยพี่อ่ะมั้ยพี่อ่ะดิโลกูตันเนี่ยจนเราอกดียัวลาได้เคสอ่ะขินพยองหีอัตตคันอมุเคสอ่ะพอทุบไปแล้วจนเราลาได้อ่ะแล้วจังหวะจนเราอมุได้ไฟเนี่ยดียัวอยู่มะล่ะจนลูกเฮ้ยกาวเนี่ยฮาร์ดดิสก์เนี่ยมันอเป็ดแท้ล่ะเนี่ยแล้วกว่าฮะส่งนอกบีตลอดซีเซ็ดแต่กาวเว้ยซีเซ็ดลงไม่เอาดิครับซีเซ็ดถ้าเนี่ยกูตันကျွန်တော်မုံရစကန်အစ်ချက်တွေအရခင်ပြုံးယူတက်သွားတာသူ့ရောက်တာကြော်လိုင်းဦးဆိုတာဟုတ်လားအေးအဲ့ဒါလေကွာကြော်လိုင်းဦးကတရားခံအစ်စ်ဟုတ်မဟုတ်ဘလူးမှလည်းမျက်မြင်တက်တယ်မတွေ့ဘူးကွာသူ့ကိုလည်းဖမ်းလို့မရဘူးကွာဒီကောင်လည်းထွက်ပြေးနေတယ်ပြောတာပဲကိစ္စမရှိပါဘူးခင်ဗျာတရားဥပဒေဆိုတာမျက်ကွယ်ပြုလို့မရဘူးရှောင်တင်းလို့လည်းမရဘူးတရားကိုနှက်ဆောင်ပါလေဗျာအချိန်တိုင်တော့ဒီအမှုရဲ့တရားခံကိုကျွန်တော်ကိုယ်တိုင်ဖော်ထုတ်ပြီးတော့ဖမ်းပြမယ်အေโอเคตังค์จริงๆฮะถ้าดูจัวมาเลบันยาบันရှင်อุเตงวินเนี่ยถ้าတော့เมซีเเละมากุญีแก่เเละอุเตงวินเนี่ยตะมีเอดีဟုတ်တယ်พี่เอ๋ตะมีซีเเละมาพะแน่เป็ดตรงอ่ะกุญีไปเเละอกูลิมังหยองจี้ซุจะมาเเละกว่ายาวะเเละครับตะมีเลียะลิตุเมียเเละไม่ชิชะรอกูกว่าตุมาเเละส่งตัวเเละกว่า
เราที่ไม่อยากคุยเพราะว่าโอ้ทำไมที่ซีดว่ารู้สิ่งนี้ว่าอเมริกาพอเทปีนี้ยากกว่าไอ้เนี่ยหรอกว่าทำไมที่ไล่ปีแม่พ่อเลยไม่ใช่เนี่ยทำไมที่เราเรื่อยๆเลยอะไอ้มามองยันทำไมที่แค่แค่คุยได้สุดหรอมองยันที่สุดมาแล้วว่าที่สุดยันที่เนี่ยแค่จะไม่ใช่หรอกเลยใช่ไหมแค่ทำไมไอ้สาวสาวก็ต้องยังพอไหมต้องยังพอสาวสาวครับใช่ครับใช่ครับกูซ่าเนาะยากเลยโอ้ได้มองยาพาลูกมีอะไรลูกเองมาถึงฉันว่าสายีไปสายีเสียบ่เปล่าอุลีโอ้สายีดิโอเคก็ลองนั่นไม่ยากบลูขวาเลยกูเอก็ลองนั่นไม่ยากสายีเสียส่งน้องมองยังไงบ้างฉันว่ามุกินเนี่ยประเดี๋ยววุฒิวิญญาณยากไปอีกว่ารู้ว่าได้ชีเรียขนาดกูยิ่งดังบ่กว่ากูว่าเราเลยทำอะไรสูรดีซาปีเนี่ยประเดี๋ยวบ้ามาหน้ามือกูกว่าโอ้ตมิลี่ยาเราซาปีเนี่ยประเดี๋ยวลีลาริซานี่เฮสูรโอ้มองยังกูยิ่งตมิลี่ยาปีเนี่ยมาเลยชีสุดีมากเลยชีสุดีเลยอ๋อแต่ไงจีแต่แกลูกงานนี่กินนี่เลยเลเรเซนุเป็นเพี้ยนเลยอีติโรชิลาเลยว่าแต่ไงจีอีติเลยชาวมาชีชูกันเลยรับยาไปไหมลิอ๋อรับยาเกตุมีมีสกัดเลยก่อนเลยจ้ะเอ็ดเดี๋ยวซาฟาซิโอเกตุงตรงจะมาก็มีอ้ายไปตรงตรงมาเกตุงตรงตรงเลียเลียยังก่อนเลยด้วยอารมณ์ว่าเนาะตู้อยากจะจอดไหนตู้แต่เบียร์ทับเบียร์จอดแล้วก็เช็ดชาละบ่หาไอเดียตู้อยากจะบอกสิมาตู้อยากจะเราดีเยสเสร็จแล้วดีไหมใช่ไหมแม่เบียร์รู้ยังมาเลยคุณแม่มาเรื่องยากาซ่าไอตู้เนี่ยไม่ได้ตู้อยากจะเจอเลยเต่าเด็กน้องซ่าเนี่ยแบบแกมันน่ะโม้เลยตู้รู้มาจ้าเลยมาเอาตู้น่าช้าท่านไอเดียอ่าใช่อาชีพเนี่ยอ๋อไอ้อย่างเงี้ยพี่ไปนานแล้วกูเซลล์นี่โหเซ็งอ่ะฉาๆเลยอ๋อกูมาติดยาเลยมะม่าอัตตะแทนยาเลยกูเซลล์ล่ะขอว่าล่ะกูเนี่ยนิติรัวกูจอไลน์ล่ะขอค้านขอว่าลูกทีเนี่ยBye.
ာလာပြီးအေးဒီကိုလာကြောင်းနေတယ်ကွာ။ဒီကောင်ကဘာမှမလုပ်။စားရည်ကြလို့လို့ဘာလို့မလဲ။ထားလိုက်စားမှာကွာ။ခေါင်းထဲမှာမထည့်တာနဲ့။ဟေ့။ဒီကောင်ကရေးတယ်ရင်အေးဒီကိုပေးဖို့ရေးစားစားလောက်ပဲရေးတယ်မှာပါကွာ။အဲ့ရော်လေ။သူ့အလိုဘာမှမဖြစ်နေကွာ။မင်းတို့မကျေနပ်ရှင်းလိုက်ရအောင်။စိတ်နိုင်ရောလား။ဟာ။ဟေ့စားရည်ကြ။နေဦး။ကူဘာမှပြဿနာရှိနေပြဿနာတော့ကွာမင်းကိုကြည့်လို့မရလို့ပဲရောဗျာမပြားနဲ့ရောဟာဒီကူတောင်းမပဲဗျာခင်ဗျားတို့လူမနေချင်ရောလူမအောင်မင်းရောကွာไอ้น้องนี่ไอ้ดีหน้ามาไม่ด้วยอยู่ดีกองนี่กว่าตลอดมาย้ายเนี่ยกองนี่เว้ยกูยั่วโหลาได้ไอ้เตอสอดก็ได้หรอกว่ะซ่าฮะกูตัดเนี่ยอ่ะผิดๆหลุบว่ะเปียนาไล่เลยว่ะเค้าเนี่ยดิมานาเนี่ยแหละชาเลยอ๋อไม่ติดหรอกว่ะดีกองนี่กว่ากูรอลาได้ไอ้เตอโหดิโหลน้ําแม่ป้ามาเลยสอดก็งาจั่วลูกนี้เนี่ยโตอูต่ายมาฮะบอกว่าดิโหลโหรอดาขึ้นว่ะดิเอ้ติดไปเลยเปียคิดเล็กๆเจื้อๆจังจ้ะจ้ะเราหลุบไปก่อนเปียเจื้อๆติดไปตะเกียงมีอ่ะแลมีมั้ยส่งนอกสันทุผิดหนีพี่တော့ဒီလောက်တော့น้ําမလဲဘူးล่ะဒီလောက်တော့ตัตติจองล่ะပြန်โทรอ่ะล่ะกูตัดเลยခမ ्या หลูပြိုကြီးဖြစ်တာလည်းမပြောနဲ့လीခမ ्या အကွက်ကိုမမြင်ဘူးတလားတခါတလေမှာထောင်းမြင်ရာဆုံးရတယ်ဗျာကွင်းရချင်းတခါလေးပွန်းလေးပါထိုးကြည့်ရတယ်တိလားကျုပ်ဘာလုပ်ခဲ့ဆိုခမ ्या မကြင်သိလीကွင်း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 ကကွင်းကွင်းလေရွာထဲလေဝိုင်းထိုးရကြလို့အဲ့ဒီစိတ်ပူလိုက်လာကွင်းဟိုအဖေလည်းအရန်စိတ်ပူနေဟုတ်တယ်ဒါပဲဘာမဖြစ်ပါဘူးစိုးရတော့ဘာမှရှိပါဘူးဒီတည်းရယ်ကိုရေခဲရလေနာမည်နဲ့လောက်ရေခဲတုံးကြမှာပဲယောက်ျားလေးကြံခံကြပါလားခန္ဓာကိုယ်ရတယ်ကြောက်ကိုကြည့်ပါဘူးဒီတည်းရယ်ဒီတော့လူတွေကကိုကစာမပွဲပါဘူးဒီတည်းမှာစိုးရတယ်မိုက်ပါဆိုလူလူမိုက်ခိုင်းတယ်ကိုကိုယ်တိုက်ခိုက်ပြီးတော့ဖမ်းလာခဲ့ရလောက်ကကိုတော့ကဘာမှမဖြစ်ဘူးဟယ်လိုဟိုအာဒီလိုပါ ID ကိုအေးဒီကိုအမှန်တိုင်းဝန်ခံစားရှိပါတယ်တကယ်တော့ကိုကအေးဒီတိထားတဲ့အတိုင်းစိုင်းစရာစုံတော့မော်ရီကမဟုတ်ပါဘူးရှင်ဟုတ်ပါတယ်အေးဒီအကွာအေးဒီအမှတက်ခံတဲ့အမှုကိစ္စကိုဖော်ထုတ်ဖို့လည်းရောက်လာတယ်။ CID ကရဲကိုစုံတော့စံထူပါ။ဟိုအကွာရဲအဖြစ်ဒီရွာကိုလာခဲ့မယ်ဆိုရင်အေးဒီရဲ့အမှအမှုမဲ့ပေါ်ပေါ်တို့အခက်ခဲရှိမှာဆိုလို့ကိုစိုင်းစရာဟန်ဆောင်ပြီးတော့လာခဲ့တာပါ။ဟိုအဲ့ဒီတွေ့လဲအေးဒီရောအေးဒီရဲ့ဖခင်ကြီးကိုပါကိုအနှွင့်တောင်းပန်ပါတယ်လို့ပြောပြပါနော်။ရှားပါရဲ့ကိုရဲ့ကိုအေးဒီကိုလည်းအခုညတောင်းနေပါလေအေးဒီမှာတိဆိုးနဲ့အမှုကိစ္စနဲ့ပတ်သက်ပြီးရောအေးဒီမှာအသက်မခံခင်ညမှာဖြစ်ဖြစ်ခဲ့တဲ့အဖြစ်အပျက်တွေပတ်သက်ခဲ့မှုတွေအားလုံးအေးဒီတိတိလောက်အခုတို့ကူညီပေးပါလို့အခုညတောင်းနေပါလေအေးဒီအမှနဲ့ပတ်သက်ရင်အခုကူညီမတောင်းလဲအေးဒီကူညီဖို့အသက်မှာကိုရဲ့ဩအခုလေအေးဒီအခုလာခဲ့ရအခုဘာမှန်းလို့အပ်လဲလို့ပါကိုရယ်အခုကလည်းဒဏ်ရာရနေရောလေအေးဒီဘာကူညီပေးရမလဲအေးဒီရယ်အေးဒီစီကအဲ့လိုစကားလေးကြားနေကို့ဒဏ်ရာရပျောက်သွားပြီအေးဒီရယ်အရန်ဝမ်းသာတယ်ဒီဒဏ်ရာလောက်ကကိုကစာမဖွဲ့ပါဘာမှမဖြစ်ဘူးအေးဒီကိုအရန်ကျေးဇူးတင်တယ်နော်ကိုဘာမှမဖြစ်ဘူးThank you.
ไปซ่าเลยงาทําไมกูไม่ซ่ามาฮะปาทําไมเลยปาอะไรไม่ใช่ปาอะไรไม่ฉะทาฮะเออพี่อะไรฮะว่าเปอร์ยัดใส่ไปแล้วซ่าได้ไม่ตัดหรอกตะเนกงยัวโยกูบอกชอดตัวไปซ่าเราไอ้หมองตัดอ่ะอลุ่มสิกันสิฮะไม่ได้รู้อะไรเหรองาไม่อยากจะรู้ไม่อ่ะงาไม่มา อ้าวเฮ้ยเอ็งเนี่ยเอ็งเนี่ยตะเคียนเมฆงาสาบูตะคูตวาดออกไปป๊ะไม่เลิกไปไหนประมาณนี้ประมาณนี้จม้าเสียอยู่อ่ะสวยจุประมาณนี้เออไม่ล่ะโหยอดๆเนี่ยเพชรโหดิโหก็สวยรู้สึกมาคร่าป่าวแล้วล่ะเออไปอยู่ไปป๊ะชื่ออยู่ไปมาน้องมานี่กูจม้าสวยจุว่าตุ๊ยาสิมาเพชรติสวยหลุดออกเลยอ้าว เมย์ไม่เปลี่ยนเลยดิอะไรไม่เปลี่ยนอุ้งตู่ตู่เป็นรู้ตีมาเลยไอ้รุ่นบัวเมย์มาเตี้ยเนี่ยลีไปซะเฮ้ยนะทำยังไงเปลี่ยนไม่เปลี่ยนเนอะอากูว่ามาสูบยาวใจอยู่มีบ้าเลยเฉลี่ยเลยจะมีอะไรเพลวายสูบเลยไม่รู้จะวายสูบเลยเชื่อตรงอ่ะดีมาดีมาเชื่อก้าวมาบ้าชิดเลยเมย์มาเลยตัวเราเมย์มาเฮ้ยเมย์มาอยากจะเปลี่ยนมุกไปเลยเหรอป้า ပြောင်းရီတို့ကလေမောင်းရီဆိုလက်ကိုကြည့်တာဟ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 
ဒီလိုမျိုးလောက်ရတယ်မမရေညီမလေးရှိရလေ
မတော်ရင်မလေးစီရယ်လေဘာလို့လဲမကြောက်အောင်စီရိုင်းလာလဲမဲနောက်မလို့ဘာလဲမဲနေမလို့တောင်းမယ်မမအမရှိပါနဲ့မဲမတော်ရင်မလေးစီရယ်နော်နောက်မတော့ပါနဲ့မဲอะไรอะคู่ตลอมะมาอล่ายไปเปลี่ยนลูกมะมาเนี่ยน่ะจริงๆลินขึ้นนี่ลูกเอติอย่างอั้นอ้อเนี่ยอ่ะมะมาเนี่ยเอติเอะปู่ยงเนี่ยตอกะดิวินนี่ลูกบัวอ่ะบาทุชะลามาเลยกูกูปิ๊บๆๆเลยได้อะเมยัวโกจ่อหลายงูเปลี่ยนล่ะมะลูกอล่ายเปลี่ยนเนี่ยมะเอติติป่ะเอติเนาะงาชื่อมาตู่จองเปลี่ยนงานำเมรามจ้าจิกูบ่าชื่อโหละกูซินซ้าออกมาบ่มะมาเนี่ยกูบ่าช่อตินเนี่ยตินเนี่ยช่อมาบ่เอติเนาะงาอูลาไปแล้วหน้าฉะมะนี่เนี่ยขอคุณมาพี่ดีล่ะนี่ไม่ใช่ไปจ้าเนี่ยกูนี่ไม่ทัวร์อย่างนี้กูมาเป้โอ้ยเมย์กูส่องตามหลอเว้ยเพย์เนี่ยมะม่าลาไปน่ะจ้าเราส่องเนี่ยเฮ้ไม่เข้าใจเหมือนกันเนาะเพย์กูไปตั๋วတော့ไม่รู้แกถ้าสุดแล้วตั๋วอย่าตั๋วจ้ะโหเมียนๆตั๋วพี่เมียนเปลี่ยนล่ะเนาะโอเคโหอเปลี่ยนจ่ายเองแหละส่องผู้ไม่มีไหนอูโอเคหอบไกลนะเพย์จ้ะโอเคเนี่ยมีรู้ซ่องเหรออ๋ออะเปียตั้วเสียสิล่ะเอ้มันเน่เผียวเปเปโบตะเต็งไปไล่เอ้ยอยิจิไล่อ๋อเข็ดมาเลยอ่ะเนี่ยแม่บ้าเลยอ่ะฉิบาล่ะบ้าลุบเลยอ่ะเนี่ยบ้าต้องเสียสิเบ้รอเปลี่ยนไปมาเลยพี่เปเปโบยายหนีตาไล่เนาะเอ้ยสะสะไปเนาะเอ้ยเอาเปล่าเสียสิลูกถ้าเลยฮะซาวแหวเอาใหม่เลยมะม่าเลยเอ๊ะดิง้าอูเสียอีไม่เลิกซะมาเนอะอภิอ่ะลิอัตตี้ย่อใส่บูลูเปียวเนี่ยไอ้ม้าสันนี่อ่ะตะบะหลอกตองซ้าลงไม่กูอ้าสุแล้วพี่อ่ะอ๋อโหดาเนี่ยมะม่าอุ่นแหมเสียบ่าวปะสันฉีอ่ะ
ဖះဝေးကနင်းနေပြီလေရွှေလေးပါလေဝယ်ထားဖို့ဟဲ့အဲ့ဒါမင်းအဖေကိုပြန်ပြောနေနော်ဟင်မာတမ ဘာမို့လဲ။ဟိုခင်ရွှေလို့လှသွားမလို့လေ။ဘယ်လူလဲမိုင်ရွာထဲမှာဘာတန်ကလည်းမကြပါနဲ့။အေးဒီရဲစကားများလိုက်တာ။မမပုံစံလေးရီစားနဲ့ချင်းတူကိုသွားမယ်ပုံစံနဲ့တူနေ။အဲ့လိုဆိုရင်ညီမလေးလိုက်မယ်လေ။မောဘယ်လိုက်လို့ရမလဲညီမလေးရဲ့။အိမ်မှာဘာမှမရှိဘူးအိမ်ဆောက်ရမယ်နော်။ဖီဖီလည်းရှိတာပေါ့။ကြာပြီတော့မလာလို့ကြုတ်လိုက်လားအေးဒီလေးလိုက်မယ်လို့ညာနဲ့မင်းနဲ့ပြောပြထားခဲ့ရကောင်းပြီလေချေကြီးတို့တနေမှာပတ်တိုင်မယ်နော်ဟဲ့အေးဒီအပြုတ်မထားကြနေဦးလားကဘယ်ချိန်ကြည့်နေမလဲเดี๋ยวโดนมีดเลยจริงๆไม่ทันอ่ะไม่ล่ะนะเป้ป้าพูดเชิงอะไรไม่รู้ล่ะทีนี้อ่ะตลอดเน้ยาล่ะนี่เอ๊ะมาเดี๋ยวอ่ะมาเดี๋ยวมันนี่เนี่ยอลูสู่ไปถั่วตัวเปลี่ยนมะลาวพี่ตะญาลงแล้วเปลี่ยนมะลาวเอ๊ะบะดุหลุเลยเหรอเคยชวยโหลหลุก็บอกอ่ะเว้ยพี่เอ๊ะฮะงาตี้ไอ้มาไม่ใช่ไม่ใช่ตะหลุผิดไหนผิดนี่แล้วล่ะเว้ยตุ๊กกูตุ๊สะจ่องเนี่ยตะเมียหม่ายล่ะไม่ดีป่าวญาติเฉยมันต้องอเปลี่ยนไม่ถั่วอ่ะซะน้าเลยจ้ะล่ะตะเมียแลပြောပါတယ်พี่เอ๋อภีแลมะม่าจ้องตีเหยตาเนี่ยโอเคๆถ้าซะอย่างงายอได้ก็ชะไล่เอามั้ยโอเคตะเมียเป้โบ้เปลี่ยนเนาะฮะล่ะโอเคครับอ่าดิกลิ้มมาเนี่ยมาลงမမပြုံးရဲ့အဖြစ်ပြက်လေးကတော့အဲ့ဒါပါပဲကိုဆန်ပြူရဲ့ဒါဆိုရင်အလူသွားတဲ့ညာခင်မျိုးရဲ့အသက်ခံရတယ်မမပြုံးတက်ခံရက်ပိုင်းကသူ့ယောက်ျားကြော်လာအောင်ရွာပြန်လာတဲ့အကိုရဲ့အေးတီတို့မိသားစုသူညှိုးပြီးတတ်သွားပဲဖြစ်မယ်你干嘛米的你叫来我们了好的你哈哎打他这么我你用别的事的啊把妹妹来没的我表演你刚来都不白露呢都是要别的了啊妈嘞没过年啊你买一点咯你都有个没进来不啊哎呀你表嘛啦他们都有多少钱都不用来对你嘛我啊那种话你用米的我都把表表完咯မလေးအကောင်လုံးကောင်းနေနော်နေရောအရင်လိုဟာမဟုတ်တော့ပါဟာအခုငါလိမ်မာသွားပါပြီခင်ဗျမြို့မှာအလုတ်ကင်တီတီကြားနေအဲ့မှလည်းအခြေကြနေအခုငါဒီရွာကိုပြန်လာရယ်ဆိုတော့လေလေဟိုပြုံးရင်သဘောတူလက်ခံနေဆိုလို့ရှိရင်ငါတို့တခါတည်းခေါ်သွားမှာဟာသူမလိုက်ဘူးဆိုရင်တော့ဘယ်တက်နိုင်မလဲဟုတ်ပါတယ်လုတ်ပါအောင်လေတော်ကြနေငါမနေရင်ဒုက္ခရောက်နေရောမလဲပြီးတော့သူကပြုံးရပြုံးသားဖြစ်လို့လေ
เดี๋ยวนี้พาเบี้ยวหมดหาเองจ้องหน้าว่าเลยฮะพาลาลูกอ๋อนี่ตริยาลูกเนี่ยลุงลูกเนี่ยอะกูไม่เอาลาเปลี่ยนขอได้ตู้เสียตะมามีบ่แม่งาเปลี่ยนกูตั้วซ้ํามาฮะตู้อะเห็นโหลหมอกดอกเว้ยอะกูอะเห็นเลยไม่ตอกดอกอะลูกกันนี่แหละอเส้นดีนี่ตังเงินจริงนี่งาเอาตะเกเข็นรู้สิตู้จ้างงาบ้ามาลาเปลี่ยวนะงาตู้อะตันแล้วไม่จ้างจริงแม่แม่แล้วไม่จ้างจริงนี่ไม่จ้างเลยงาไม่เปลี่ยวหรอกเว้ยดังนั้นเนี่ยเส้นงาเ
tu lu ishe twa myo nga ba san sa sia lu de lu le a lo lo shin le tu ka nga ba jan lu de ya ma bi mae ne a sin pye de lu pyo lai de ha nga ne ma ba ma ma sa lu ya kim myo yu a nya la kho wa de sa lin so ra na ko sa lin ne ma ma wo ywa de lu ya ba lu lu nya lu lo pyo cha ए दिया अफे ती मा सुरु फोन की हारा अफे ती यो बफे ओम कोसेल ल्वन या खले ये मैमा ये शिए कोए मम्मा त्यों तिखा जा मा सुरु बा कोमले कोले ठ्वला जा जाई सो ब्यान जा मा ले हां मोई भैया यही खोला ले ओके जमारो आ सीआई दिया बा हे दा आ जमारो ये सिया सोंग नौ सन दु बा ओ ला जा को ठन ठन जा ओ मोई आ साई सिया सोंग नौ मोई के सु ဟုတ်ပါတယ်ခင်ဗျာတကယ်တော့ကျွန်တော်နာမည်ပြည့်စုံအောင်ဆုံတော့စံတူပါကျွန်တော် CND ရုံးပါဦးလေးသမီးခင်မျိုးကြီးတက်ခံတဲ့မူကြီးစားနဲ့ပတ်သက်ပြီးတော့ကျွန်တော် CND ရုံးကနေအမှုမှန်ပေါ်ပေါက်ဖို့အတွက်ကျွန်တော်ဒီပြဆုံဆန်းမှုလည်းလုပ်လိုက်တာပါဒါနဲ့ကျွန်တော်ဒီအမှုမှန်ကိုပေါ်ပေါက်ဖို့အတွက်ဦးလေးကိုမေးခွန်းလေးမေးကြလေးရှိလို့မေးပြစီခင်ဗျာအော်မေးပါမေးပါလို့ပါဦးလေးဦးလေးသမီးကိုရဲဆက်ဆက်တတ်သွားတယ်အဓိကလူသက်တရားခံကိုဦးလေးဘသူလို့ထင်ပါတယ်ဦးလေးသမီးကိုတတ်သွားတဲ့လူပါသူယောက်ျားကြော်လှိုင်းကိုဒီကောင်ကဦးလေးတို့မိသားစုပေါ်တော်တော်ကိုမကြည်မနဲ့ဖြစ်နေတာဦးလေးကကြော်လှိုင်းဦးလို့ဘာကြောင့်အဓိကပြောနိုင်ရလဲသူတို့လင်မယားညားခါစားမှာဒီမှာမနေအကျော်လိုင်းကလူကောင်းဖေးရိုက်တယ်အရက်တော့တယ်သူလုတ်ချင်တာလုတ်လို့မရဘူးဆိုလို့ရှိရင်အဖေငုတ်လို့ရှိမှာတော့သူမင်းမဖြစ်တဲ့ငါသမီးကိုပါနိုင်ရိုက်တာကွာအဲ့ဒါကိုဒီကောင်နှင်ချပလိုက်တာကွာကျော်လိုင်းကအခုဘယ်မှနေရပါလဲဦးလေအထက်ရင်းနံပေါ်မှာလုတ်လို့တယ်လို့ပြောတာပဲသမီးလဲတေရောရဲတွေကလိုက်ဖက်နေတယ်ထွက်ပြေးတင်းရှောင်နေတာပေါ့ကွာကျေးဇူးတင်ပါတယ်ခင်ဗျာခုလိုဖြေကြပြည့်ရဲ့အရင်ကျေးဇူးတင်ပါဒါပေမဲ့ဦးလေးကျွန်တော်အတင်ပြောရရင်ဦးလေးသမီးကိုတတ်တဲ့လူကတခြားသူကိုမဖြစ်နိုင်ဘူးလားမဖြစ်နိုင်မဖြစ်နိုင်ဦးလေးသမီးဟာအိမ်နဲ့ယာတွေရလို့ဘယ်မှာသွားရတာမဟုတ်ဘူးဟိုတခါတည်းတော့သူတကယ်ရင်သွားလေတာပေါ့ကွာဒါဆိုရင်
อุลิ้นมีมาส่งเงี้ยพี่เบียร์ก็ได้พี่เบียร์เลยอารมณ์อุลิ้นไม่มีที่เราจะนั่งรถพี่เบียร์ไปบ้างอุลิ้นไม่มีเราพี่ว่าไม่สวยเนาะโอ้อุลิ้นอ่ะเขาไปอยู่มาลูกอีสานก็เชียร์เนี่ยตัวนี้มันยังกูอีมาเสียเชียร์แล้วจะทักเลยอ่ะแม่เนี่ยอุลิ้นเลี้ยงเปลี่ยนแล้วโอ้มีเปลี่ยนว่าตัวเด็กเองลูกตัวอะไรเนี่ยเดี๋ยวเปลี่ยนมาแล้วตัวตีเลยอ่ะแม่เนี่ยอุลิ้นเลี้ยงเปลี่ยนแล้วโอ้มีเปลี่ยนว่าตัวเด็
อะไรอยู่อะเปียงด้วยมั้ยล่ะอยู่ด้วยมั้ยอูอ่าอะเปียงเปล่าไล่ชาหนิล่ะตัวไปตั้วหลุดเนี่ยอะไรอ่ะเอ็งเปียนมะล่ะอูอ่ะอืมตัวจะย่องเนี่ยสรแล้วตัวจะนั่นน่ะตั้วตุ่ยละมาไม่ตีล่ะไม่เปล่าได้ป่าวอูฮ่าอ๋อโหอะเปียงตุ่ยเลยสิงห์ลิงาไล่ชาหนิหลุเปล่าไปซะมาอ๋อโอเคๆเปล่าเลยไม่เปล่าเลยไอ้งาโหไปใส่ชาแล้วเนาะโอเค อ่ะอีบ่ะโอ้อเปียงว่ามะเลียอ่ะเปลี่ยนถั่วตัวละกูจีนี่เปียมล่ะรู้กว่าอ่าไอ้จุ้มไม่ติดป่ะจุ้มตัวมั้ยอ๋อฮะดีกว่ามาผิดนี่ล่ะเลยลูกจีนเมียอ่ะเว้ยก้าวๆไม่ผิดจังซอซีเมียมูนี่ล่ะไม่ติดป่ะอ๋ออเปียงว่าเลยกว่าไปหยอดตัวนี่แล้วไม่ติดป่ะ Thank you.
到门的时候，这边个断了，好了。进去了。
Thank you.
Min kemio itu ada orang kamera. Jauh kamera. Baca minta ada. Tuh ni jenuh ah. Tama memang memang orang di ni tak mula orang pinai lu. Tazu mina tu ni nyawa dia. Okay. Tu siapa biasi? Jalur busine. Tu itu nak cium sangat. Tazu mina tadi dah mawe. Okey. Mina kemio ini, perlu dapat tak kerja sebab sahaja aku kumpul dia. Okey. Jangan kumpul dia mawe. Siapa di luar? Kalau gua jadi tu, mesti dah mudik. Pakai itu usah. Jom tidur di mana? Sabi sabu, mubiat di sini lah. Ya. Tidur di mana tu? Gua dia ada tajin ni, biar orang kena pakai. Gua lo pakai sana cuma, lain di sini mubiat di labu dek, biar tidur di mana tu? Siapa ni? Abi jom salam mana? Ah, okey kan? Salam. Sali, ya, sali, sali, oh. Mana bayar orang? Orang lain juga. Ya, asal juga. Mana masai, no? Oh, oh bang, mana masai rumah thale bang? Ya, mana tu orangnya ni bang? Tidak. Ni orang apa ni lo? Ha, ada ni biar wali. Xiao Jia ni kue bi dia, mana bagus si dia jai ni dah. Ya, mana tu mama ni lo? Ya. Ah, Xiao Jia ni mama dah ni mana sih dua bi ni, mana? Ha, ya, mana dah bersih, mana bersih, aje ke aje. Ya. Eh, mibiao na, mibiao show na itu sih. Udah mungkin di sekeh itu, mibai mino ya. Eh, tuh mama le. Jauh-jauh macam ni ada jam siu, macam. Kau senang ni ada, nak ni apa? Ni apa? Oh, jauh ada gaya tu lah.
เปียวหึบ่ให้ซินซ่าเนี่ยอ๋อกูเสร็จเลยเนี่ยบ่ซินซ่ามาเจ้ากูไม่เล่นเนี่ยเนาะเจ้ากูอ่ะตีเลยกูเสร็จเลยเนี่ยแหละบ่เล่นอ่ะมาเลยเปียวเปียวจุเปียวฉิดะจ้ะจุเปียวเดะละตะมาเนาะจุเนาะอ๋อกูเสร็จเลยเนี่ยแหละจ้ะบ่เปียวตะแกจ้ะตะแกละตะมาเนาะอ๋อจ้ะบ่กูเสร็จเลยเนี่ยเปียว กูเซเว่นอเปียวหมอตะแกเชียล่ะลูกตะแกเชียล่ะบ่อเปียวเฮ้กูรู้ว่าตะมี้ซ่าลูกอึนน่ะหมอล่ะลินมะลูกอึนเนี่ยต่วยดานี่จ้ะหมอล่ะกูเซเว่นนะกูรู้อยากย้าตาขันไปซวยเปียวมึงอเปียวน่าชะเตะน่าชะเตะเลยน่าเป็ดทาบ่ไม่มาเฮ้จีซันจีซันลูกอเมียไม่มาเลยล่ะดิโอ้เด่นน่ะไม่ทู่ท่องเลยเลยเว่นน่ะเปียวว่าล่ะกว่าอตุตุมณีราลุยเฮ้อเปียวว่ากูเซ่ไม่มาเลยหมอล่ะเกยอ เนี่ยเอาดูดูมันนี่ละลุยเนี่ยว่ากูเสร็จไม่มาเลยไม่เข้าล่ะเกยเปียวโซยินเด็ดเด้อบ่จุกว่าตวยอาตามาบ่เข้าล่ะสกะบงหนองชื่อเปียเลยตวยอาตาอูหัวตาทุบตอลวนเด็ดๆอ๋อตวยเลยเปียวเนี่ยบาวาป้าเนี่ยจิตตาทุบตอซ้นเด็ดเด้อ๋อตวยอาตาเนี่ยชีซะลุบตอลวนเด็ดเด้อตู่จะมาเบี้ยหัวตาล่ะโหดเด้อจุกว่าเฮ้จุกว่าอะห่าเปียวล่ะเฮ้ไม่นี่ลุ อาจารย์โดราบ่อเปียงตัวก็ซ้นเสียแล้วไม่รู้ตรุล้านเสียไม่รู้หมอล่ะประมาณนี้อเปียงเนี่ยล่ะตรงนี้หอยตะล้อกาลงอั่นตุ๋ไหลมาเรียกว่าไม่รู้ตัวอ่ะกูเสร็จแล้วยามมาสรุปอ่ะอาจารย์กูอเปียงฉิดตาอ่ะเฮ้ยอาเซ่เนี่ยไม่ยักกูจากูนี่ก็มีโนเนี่ยกูต้องจังลงพ้องไม่อยากมีเนี่ยพี่เลยมั้ยล่ะฮะ ไม่อยากคบจากูนี่ก็มีโนเนี่ยย้อนเรื่องมาถามอู้ล้อกาอีกวันเนี่ยมาตามตามยังมาไม่เอาแล้วตามมาไปจ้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 
กูเสร็จแล้วจะเอามาเลยกูไม่ชื่อเลยลูกฮะอ่ะบลูลงมั้ยอ๋อบลูลงออกมั้ยโหดีจริงๆเจ้านี่มาတော့กูพี่กูไม่ชื่อတော့ล่ะบ่อ๋อกูพี่ด่าတော့ဟုတ်တယ်လေဟိုกูรู้ชื่อชาวีနေဖို့ถ่ายဖို့ซ้าဖို့ตอกဖို့กูมันปะสันมาไม่ชื่อหรออ่ะอ่ะเปียงแจ่นสิล่ะมั้ยกูเสร็จเลยล่ะเลยกูพี่กูซีซั่นไหนเนาะโน้ลูก จุ๊กตัวก็တော့ดีญาတော့อปายาวญาเว้ยเปียวกูก็เลยยีเกียร์สั่นนี่ติฮ่ากระเป๋ามาสั่นมาอูเปียวเนี่ยใช่มั้ยจุ๊กก็ตะเกเรดอล่ะดีญาลิเปียวอ่ะจุ๊กเม็ดสีเดิมอะยังโหช้อมอหล่าปะเนี่ยอ๋อเปียวหัวลิ
ဟိုတို့တို့ခုပြို့တယ်လေဟိုဟိုငွေကြီးရောလုံလောက်ပိုင်လာဟင်ကိုကလည်းပါပါတယ်အဲ့ထဲမှာလေးပတ်စံငွေသားကြီးပဲ 38,000 လောက်ပါပြီးတော့လက်ကောက်တီရောဆဲကျူတီရောပါတယ်ဟဲ့လားအဲ့ငွေတူကအပြုံးအရန်ကိုချစ်တာဟောအပြုံးဟောလေးဟိုအဲ့ဒီပစ္စည်းကိုလေးဟိုတုတ်ကိုပေးထားတာနဲ့နော်ယူလေးကိုရဲ့ရတယ်ကိုတိန်ထားမှာတော့ပြောနော်အော်ဟုတ်တိတ်ချုပ်နေတယ်နော်ရဆန်ထားလိုက်အဲ့ဒါမပြောကွာရောက်တာရမ်းမိုက်မိဘာမဟုတ်တဲ့ငွေလေးနဲ့မိုက်မဲ့တဲ့မင်းရဲ့ဆုံးဖြတ်ချက်တခုကြောင့်မင်းလေးတယောက်အသက်တရှောင်းဆုံးရှုံးသွားတာရမ်းမိုက်တယ်ကွာကျွန်တော်မှားပါတယ်မင်းမှားပါတယ်ဆိုရင်အမှားပြင်လို့မရတော့အချစ်ဆိုတော့တိတ်ပြီးတိမ်ဝင်းနှူးညံ့တာကွာမင်းတို့လိုတိုက်သမားတွေအတွက်လက်နဲ့တခုပုံမရအောင်မင်းရောက်တိထားတယ်ကျွန်တော်တည်ပါတယ်အဲ့တော့လေကျွန်တော်ဥပဒေအပြည့်ရဲ့ပြစ်ကိုခံပါမယ်ခေါင်းမိုင်ဟာဟာဝိုင်းစောင့်နေကြောင်းဝိုင်းတို့ပဲကြံရွားမှာရဲ့မာမေးမကြံဟုတ်တယ်ဒီလိုင်းတွေလမ်းမှာခိုင်းလို့လုပ်ပြစားလိုက်ပေါ့ခဏမကြတာနမမောင်ရောင်းလို့တမူကိစ္စဆိုတော့အော်ဟုတ်တယ်အဲ့ဒီအမှုကိစ္စကမောင်နှင်းမျိုးပြောပြမလို့လမ်းမှာမစဉ်းစားလို့ပြည်တယ်အမှုကိစ္စဘာမှုကိစ္စလဲမောင်ရောင်းနှင်းကိုစဉ်းစားလို့ဟာမဟုတ်ဘူးဒီအမှုကိစ္စကခိုင်းအမှုကိစ္စနဲ့လုံးဝမတူဒီအမှုမှာအသက်ခံရတဲ့ကောင်မလေးရဲ့ဘဝအရန်ကိုတနာလို့အကြောင်းလေးမောအဲ့မှုလေးတွေ့တော့စာလေးပိုင်းရင်းအကောင်းဆုံးဆိုပြီးစဉ်းစားနေတယ်အမလေးတူနေပါဦးမယ်စာရေးဆရာဟာအထင်သေးရဒီအမှုကိုလိုက်တော့အဲ့ရွာကိုစာရေးဆရာပုံစံသိဆောင်ပြီးတော့သွားတာနော်နှိမ့်နေရင်မှတ်တော့မှတ်မိမှာမဟုတ်ဘူးနှိမ့်မရလေမောဘလောက်ရုပ်ပြတာရုပ်ပြတာဟိုးဝေးရနေတန်းနေမှာမဟုတ်ဘူးတကယ်တကယ်ပေါ့အဲ့လိုမျိုးကိုချစ်နေတာတကယ်ပြောရင်အမှုကရဲစိတ်ဝင်စားတဲ့အကောင်းဆုံးပါမောင်တော်ကစာရေးရင်ခေါင်းနဲ့တင်အောင်စဉ်းစားကောင်းလေရာရစီမင်းရဲ့အချင်းနဲ့တစ္ဆာမရှိတဲ့လူ။ကောင်းစလေရာတော်တော်ဆင်မစားဘူးကောင်းတယ်။ဟာအားလုံးချေမသေးပါလေလို့ပြောနေတယ်။ဒီလိုနေမယ်မ
ไอ้อะกูมาตัดแขนกองมาเนี่ยตู้ตัดตัวได้เซ็งแล้วเลยแล้วสิส่งเลยตู้ป่วยกูโชว์มาแล้วกูอ่ะไอ้เซ็งแล้วสุดแล้วไต่มากองมานี่ดูเลยอยู่งวยอยู่เลยพอส่งกองมานี่อัตตกูเซ็งแล้วเนี่ยยังจีบกูกองนะอาสาတော့ဘာဒီလိုလဲကျောင်းလို့ရရှိနေတာဟာရှိရဘောနေမွေးအဲ့လေအများကြီးအဲ့ဒီဘက်ကဆိုးရဆိုးရယောက်ျားကြီးအများကြီးအဲ့လိုလူကြီးချမ်းမှာဒီလိုစိတ်သဘောထားကောင်းတဲ့ကိုလူလူရတာနေမွေးအရင်ကောင်းတယ်နေမွေးကြီးဘာမှမသိဘူးနေမွေးတိရမောင်မလာဘူးဆိုရင်စိတ်ဆိုးမယ်မောင်နောက်ကျရင်စိတ်ကောင်းမယ်ဖိုးမကင်ဘူးဆိုရင်ကြီးကြမယ်ဒါပဲသိရတယ်ဟဲ့ဟာရဲ့နေမွေးမောင်အလိုလိုနေမွေးလည်းပါနားလည်ပြီနေမွေးကမောင်နားလည်ပါတယ်မောင်ရဲ့ဒါပဲဟာဒီလောက်ကြီးအာရှောက်ခံပြီးပြောနေနေမွေးဒါပဲမဲ့တယ်แกบ่าแม่รอบ่าวชิแม่รอบ่าวแม่เปียวว่ะอ่าชิ